କଲ୍ କରିଛ। बोल ना, बोल, देख रहे हैं। ନ୍ୟୁ ହେ ମିଲା। ହେଇ ଟିକେ ଦେବି, ଟଙ୍କିଆଟା ପାଞ୍ଚଟା। ଚକୋଲେଟ୍ ମୁଇଁ ନି ଖାଏ। ଆର୍ ଚିନି ଅଧା କେଜି। ଆଉ ଦୁକାନରେ ଭିଡ଼ ବି ନି ଥାଇ, ଆଉ ଏଖେନ୍ କେନ୍ ଭିଡ଼ ହେଇଯାଇଛନ୍। ଦେଖ ତମେ ମାନେ, ଲାଇନ୍ ଲମିଛନ୍ ସମସ୍ତେ, ତ ଆମେ ବସିଛୁଁ ଭିତରେ ଆରାମସେ। ଆଉ ଫାଷ୍ଟ କଲ୍ ଦିଦିର ସେଟା ନୂଆ ଫୋନ୍। ବଡ଼ ଦିଦି। ସବକନ୍ ବଡ଼? ହଁ। ତମର ନିଜର? ସାମାନ ବଟଉଛେ ନା, ଗୁଟେ ଦୁଇଟା ବସ୍‌ରେ ବଟଉଛେ, ମାନେ ମତେ ରାଏତ ଯାକର ବଡ଼କାର ରହିଲା। ଗୁଟେ ସାମାନ ଛାଡ଼ିକିରି ଏନ୍ତାଟା, ଇଟା ସେ ଲଟକିଛେ ନା ଫ୍ଲୋର୍ ନୁ ଏଟା। ଏନ୍ତାଟା। ଚପକେଛେ ନା ଇଟା ତଲଟା? हाँ, वो राउरकेला से वो भेज रही है बस में। रूम के लिए, घर की। डेकोरेशन चल रहा है। फ्लिप कवर दिखाइए इसका। ଦେଖ, ଆମର ଟିକେ କଭର ଦେଖି ପକ ଏଖେନ୍। ଚମଡ଼ାରେ। ହଁ, ଚମଡ଼ାରେ ଦେଇଛେ ସିଲେଇ କି। ନୂଆ ପରେ କଥା ଲାଗି ପକାଲେ ତାର। କାଣା ବୋଇଲୁ? ଆମେ ଫାଷ୍ଟ କହିଥିଲି। କିଏ ଜାନେ ରେ, ମୁଇଁ କେବେ ସିଲେଇ କି ନି ଦେଇ। ହଁ, ସବୁଟା ବାଲା। ଦେଖି ପକ ଟିକେ, ଟିକେ ଧରି ପକେଇ ତାର କଭର ଭଲସେ ଟିକେ ନେଇଯିବ ନା ତମର ଘର। ହଁ, ହଁ। 7 ଦିନ ଭିତରେ ଦୁଇଟା ମୋବାଇଲ କିନଲୁ ନେ। ସବିତାର ତାଙ୍କର ବହେନ ଲାଗି ଗୁଟେ। ମୋର୍ ସାଙ୍ଗର ବହେନର ଥିଲା ଫାଷ୍ଟ ବାଲା ମୋବାଇଲଟା। ଇଟା ହଉଛେ ମୋର୍ ମୋବାଇଲ। ତାଙ୍କର ଲାଗି ଗୁଟେ। ଇଟା ଫାଇନାଲି ହେ। ଆଉ ଯେନ୍ ଦିନେ ବାହା ହେଇଯିମେ, ସେଦିନେ ତାଙ୍କର ଯୌତୁକରେ ଦେବ ତମେ ଗୁଟେ ମୋବାଇଲ, ଆଇଫୋନ। ଦେମା, ଦେମା, ଚିନ୍ତା ନି। ତ ତାଙ୍କର କଲ୍ କରୁଛ। ତ ଏଖେନି ଆମେ କଲ୍ କରମୁ ଆମର ନିଜର ଲୋକ୍ ନିକେ। ଦେଖୁନ୍, ଟ୍ରାଏ କରିକି କେନ୍ତା ଲଗଉଛନ୍ ଦେଖ ଟିକେ। ଦେଖ କେନ୍ତା ଡାଏଲ୍ କରୁଛନ୍, ଏତେ ସ୍ପିଡ୍। 10 ସାଲ ଏକ୍ସପିରିଏନ୍ସ ଟାଇପିଂ କରବା। ତାଙ୍କର ଘର। ତ ଆଏଜ୍ କାଣା ଖାଇମୁ ନାସ୍ତାରେ? ମତେ ଖାଇବୁ ଲାଗୁଛି, କାହିଁକି ନା ଘରେ 2 ବଜେ ଖାଇଥିଲି, ଭୋକ ଲାଗୁଛି। ତ ଏତ୍କି ଟାଇମ୍ ତାଙ୍କର ସାଙ୍ଗେ ଦେବି, ଟଙ୍କିଆଟା ପାଞ୍ଚଟା। ଚକୋଲେଟ୍ ମୁଇଁ ନି ଖାଏ। ଆର୍ ଚିନି ଅଧା କେଜି। ଚକୋଲେଟ୍ ନି ଖାଏ। କେନ୍ତା ନି ଖାଏ? ବାର୍ଥଡେରେ ଯେନ୍ ମୋର ଛାବି ଦେଇଥିଲ, ମୋର ରାଗଟା ଆସେନି, ବୁଝିଲ ନା? ମୁଇଁ ଏତେ ନି ଖାଏ, ଟିକେ ଦାମ ଟିକେ ଖାଏ। ତ ଏଇନେ କିନଲା ପରେ କେନେ ଟିକେ ନାସ୍ତା ଖାଇମୁ ବୁଝିଲ। ଇ କଭର ଗୁଟେ ବାକ୍ସେ। ମୋର୍ ଫ୍ରେଣ୍ଡ କେ ଯେତ୍କି ଦେଖୁଛ, ଟିକେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ, ଏନ୍ତା ମଜେଦାର ଭିଡ଼ିଓ ଟିକେ ଆଏବା ସବୁଦିନ। କଭର ବାଛୁଛେ, ଦେଖ। ଏ ବାଛ ଟିକେ। କେନ୍ କଲରଟା ଦେଖ। ବ୍ଲାକ୍। ठीक है ना, कोई दिक्कत तो नहीं दिख रहा पूरा। इसमें तो कभी आता है तो देख लेते हैं, ठीक है, अपना सिम लगा के चलाते हैं। ଆମର ସାଙ୍ଗ କଲ୍ କରିଛନ୍, ଆଉ ଟିକେ କଥା ହେମେ। ତ ଟିକେ ପୁସ୍ ରହେବା, ହେତ୍କି ଭିଡ଼ିଓ ନି ହୁଏ, କାହିଁକି ନା ଟିକେ ପାର୍ସଲ। ତ ଆମେ ଟିକେ ବାଛୁଛୁଁ କଭର, ପସନ୍ଦ ନାଇଁ ଆମର ଗୁଟେ ବି, ଫିର୍ ବି ଦେଖୁଛୁଁ, ଯେନ୍ଟା ହେଲେ ଗୁଟେ ନେଇ ଲାଗ୍ବା କଭର, କାଇଁ ଆଉ କର୍ମା ତ। ବ୍ଲାକ୍ ଆମର ଫେଭରେଟ୍ ହେ, କିନ୍ତୁ ଆର୍ ଗୁଟେ କାଇଁ ଥିଲା? ମୋର କଲେଜ ୟୁନିଫର୍ମ ବି। ଏଟା ବ୍ଲାକ୍ ବାଇ ଲାଗୁଛେ, କିନ୍ତୁ ପସନ୍ଦ ନାଇଁ ଆସବା, ଆଉ ଟିକେ ପୁରା ଗାଢ଼ ଦରକାର। ହାଲକା ଅଛି ବ୍ଲାକ୍। ହାଲକା ଅଛି। ଦେଖ, ଦେଖ, ବ୍ଲାକ୍ କିଆ ଲାଗୁଛେ। ବାହାର ତ ବ୍ଲାକ୍ ଦିଶୁଛେ। चलते चलते ब्लैक या पूरा व्हाइट हो जाएगा ना। चेंज कर देंगे, टेंशन मत लीजिए। ବ୍ଲାକ୍ ଭଲ ଲାଗବା। उसके ମୁଇଁ ତ କହିଲି ଆଜି। ତାର କିଛି ନାଇଁ, ସେନ ବ୍ଲୁଟା ବାହାର କରି। ପତା ବ୍ଲୁ ବାହାର କେନ୍? ଏଇଟା ବ୍ଲୁ ନାଇଁ କି? ସିଧା ସିଧା ଅଛି। ହଁ। ଏଇଟା ବ୍ରାଣ୍ଡ ଲାଗୁଛି। सिम ले लीजिए, कल आपको सुबह देंगे। ତ ଦେଖୁଛୁ, ଆମର କଲାଟା ଫେଭରେଟ୍ ହେ, ବାକି କାଁ କରମା? दो ढाई। ଗାଢ଼ ଥିବାଟା ଟିକେ ଭଲ ଲାଗବା। नहीं, क्या है अभी, कई बार ऐसा होता है, ये बैंड में ना हम लोग लगा देते हैं। ଭଲ ଲାଗବା, ଟିକେ ଲାଇଟ୍ ମାରୁଛି, ଯାହା बैंड रहता है तो ये भी बैंड थोड़ा हल्का हो ही जाता है ना, इसलिए कई बार ऐसा प्रॉब्लम आ जाता है। ଆଉ ନାଇଁ ଦେଖି। अगर हम लोग ये तो थोड़ा कम है, तो भी हल्का रह जाता है। ତିନିଟା କଲର ଦେଖୁଛେ ନେ। आपको देख लीजिए, दूसरा लगा देंगे, ठीक है? ଏଇଟା ବ୍ଲାକ୍। ବ୍ଲାକ୍ ହେ? हाँ। ये तो रियलमी। ये जो आप ग्लास बोल रहे हैं ना, ठीक है। ପସନ୍ଦ ନାଇଁ ଆସବା, ଫିର୍ ବି ଦେଖମା, ଯେନ୍ ଲୋକ୍ ନେଇ ଯିବା। ଯାହା ହେଲେ ଆମର ଦୁକାନ ହେ, ଫେଭରେଟ୍ ଦୁକାନ। ବିଜି ଅଛନ୍ ଟିକେ ମାଲିକ ଆଜ୍ଞା। ନାଇଁ, ନାଇଁ, ସବୁବେଲେ କଷ୍ଟମର ଆସନ୍। ଦୁକାନ। दो, एक ठो रिसिप्ट। नहीं लगेगा रिसिप्ट। ପଛେ ଟିକେ ଦେଖ, ଟିଭି ଟୁଭା ଠିକ୍ ଲାଗେ। ନି, ଦେଖ, ଦେଖ। ଆମେ ଲଗେଇ ଦେଖୁଛୁ, ନି ଲାଗ୍ବା, ଦେଖୁଛୁ ନି। ଏଖେନ୍ ଲାଗିଗଲା। चालू हो गया। हाँ, ମିକ୍ସ ଯେନ୍ ବ୍ଲାକ୍ ଆଉ ବ୍ଲୁ। ମସ୍ତ ଲାଗୁଛେ। ପୁରା ପ୍ଲେନ୍ ହେଇଯାଉଛି ପୁରା ନା। ଆଇଫୋନ୍ ବାଗିର୍ ଲାଗୁଛେ ବ୍ୟାକ୍ ସାଇଡ୍ ଦେଖିବାକୁ ଟିକେ। ଆରେ ସେ ଆଇଫୋନ୍ ଡିଜାଇନ୍ ଗୋଟେ ବ୍ୟାକ୍ କଭର୍ ନି ମିଲସି କେଁ? ମାନେ, ହଁ। କେନେ, କେନେ? क्या चीज? जो कवर। स्मोक वाला? ହଁ, ହେ ବାଲା ଦିଅ ଟିକେ। ये वाला? ହଁ, ଏଟା ଦେଖ। आपके लिए। ନାଇଁ। ଏଟା ଏକା। हाँ, है। हाँ, ଏଟା, ଏଟା। ମାଲିକ କେ ହଇରାଣ କରିଦେଲେ, ଦୁକାନ ମାଲିକ କେ। ଆଉ ରାତି ନି ଶୋଇବାର ଲାଗୁଛେ। ଆଜି ଟିକେ ଭଲସେ ଶୋଇବ, ମୋବାଇଲ ବେଶୀ ନି କୁଚଲିବ। କାହାରି ଫୋନ୍ ନି ଉଠାବ, ଚୁପଚାପ ଶୋଇବ, ବିନା ଟେନସନ୍ ଖାଇକିରା। ହେନ୍ତା ହିଁ କାମ କରିକି ଥକି ଯାଉଛେ। କଲର୍ ମାରି ମାରି ଘରର ଅବସ୍ଥା ଖରାପ ହେଇଯାଉଛି। ବିହା ଟେନସନ୍, ମୋବାଇଲର ଟେନସନ୍, କଲେଜ ଟେନସନ୍, ଏକା ସାଙ୍ଗେ ତିନି ତିନିଟା ଟେନସନ୍। नहीं। ତ ମାନେ ବିହାଟା ସରିଥିଲେ କଲେଜ ଖୋଲିଲେ ଭଲ ଲାଗିଥିଲା। ଘୁମା ବି ଲାଗେ। ବିଚରେ, ହଁ ତ। ରାତି ଉଠି ଯିସି ମୁଇଁ 4-3 ବଜେ କେନ୍ତା ଆଜି ଡେଲି। ଚିନ୍ତାଟା ପଲେଇ ଆଉଛେ ନା କାଁ, ପଢ଼ାଟା ବି ଟିକେ ଲାଗବା ଧ୍ୟାନ। ଭୁଲି ଗଲେ ନା ସବୁ କିଛି ମନେ ନାହିଁ। ଭୁଲି ଯାଇছি ସବୁ କିଛି। ବୋଲେ। ମୋର୍ ଭାଇର ପୁରା ରେଡ୍ ଅଛି, ପୁରା ଜଗ ଜଗ ଜଗ। ରେଡ୍ଟା ବ୍ଲୁଟା ବେଶୀ ମସ୍ତ। ଆଇଫୋନ୍ର କଭର୍। ତୁମର ମୋବାଇଲ୍ ପସନ୍ଦ ଏଇଟା? ଏ ମୋବାଇଲ୍ ଲାଗେ। ଟିକେ ଟ୍ରାଏ କରି ଦେଖ ଟିକେ। ଏଟା ବି ଭଲ ଲାଗୁଛି। ଟିକେ ମାଲିକ ଆଜ୍ଞା ଟ୍ରାଏ କରି ଦେଖୁଛନ୍। ଏଟା ଭଲ ଧରବା, ନାଇଲେ ଏଟା କେନ୍ତା କଲର୍? ନାଇଁ ରେ ବାବା, ମୁଁ ଏମିତି ଧରି ପାରିବିନି। ମୁଁ କ୍ଲିପ୍ କଭର୍ ଶସ୍ତା ସୁବିଧା। କେତେ ସ୍ଲିପ୍ ହେଇଯିବାର ପ୍ରୋବ୍ଲେମ୍? ମୋର ଟିକେ ଛାଡ଼ି ଦିନ, ସ୍କୁଟି ଚଲଉଛେ ମାନେ ଗାଡ଼ି। ମାଞ୍ଜି ମାନେ ଛୁଇଁସନ୍, ପକେଇ ଦେସନ୍, କେହି କିଛି ମାନେ କହିନି ମାନେ। ତ ଭଲସେ ରଖ ମୋବାଇଲଟା, ଏଟା ଫାଇନାଲି ଆଉ ନି କିନି। ଆଉ ମୁଇଁ ତମର ସାଙ୍ଗେ ଆଉ ନି ଆସେ। ମୋବାଇଲ କିନି ମୁଇଁ ଇରା ସହ ନି ଆସେ, ଥକି ଗଲି ନାଇଁ କନସେସନ୍ ରେଟ୍ କରି କରି। ଲସ୍‌ରେ ପଡୁଛନ୍, ବାକି କାଁ କରବେ? ଆମେ ଟିକେ ଯେବେ ଦୁକାନ ଖୋଲଲା ସେଇ ଦିନୁ ଆସୁଛୁ ତ, ଆମକେ ବହୁତ କମେଇ ଦେସନ୍ ଆଉ କରି କରି। ପୁରା, ପୁରା, ପୁରା ଇ ଯାକ, ପୁରା ଯାକ। ଫୁଲ୍ ସ୍କ୍ରିନ୍। ହଁ, ପୁରା ଫୁଲ୍ କଭର, ପୁରା ଫୁଲ୍। 10 ବାଲା। 200-250 ଟଙ୍କା। ନିହାତି 250 ଟଙ୍କା। ଆରେ ପର୍ସ ଖାଲି ତମେ ବି ଦେଖି ପକାଅ, କେ କେ ଯଦି ପହଞ୍ଚି ପାରବ ବୋଇଲେ ତାଙ୍କେ ବି ଖୁଆଇ ଦବୁ ଗାଇସ୍। ଆଡଜଷ୍ଟ କରିକି ଆଜି ନେବୁ। ସରିଗଲା, ଏଇଟା ତ ଦେମାସ। ପଇସା ବି ସରିଗଲା ଆମର। 370, ମାନେ 400 ଟଙ୍କା ଅଛି, ଧରିବ। 400 ହେଲା, 400। କରେକ୍ଟ 400 ଅଛି। ଇଟା ନା, ଖାନା ପିନା ବି ସରିଯିବ ବାହାରେ। 400, ହଁ, ପୁରା ଲକ୍ଷର 400 ଅଛି। 400 ଅଛି। ଆଉ ନି ଦେଖା, ଆଉ ନି ଦେଖା, ଆମେ ଚୁରି ନାଇଁ, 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 410। 10। ତ ଆମର କଷ୍ଟମର ବାହାରୁ ଦେଖୁଛନ୍। ଏଇଟା ତ ହେଥିଟା ନା? ଦିନେ ଦୁଇ ଦିନ ମତେ ବାଢ଼ା ଦିଅ, ମୋର୍ ମୋବାଇଲ ଚେଞ୍ଜ କରିବା ଅଛି। ନି ଦିଅ ନା, ନି ଦିଅ। ବିହା ଲାଗି 3 ଦିନ ନାଇଁ। ବିହା ଲାଗି? ହଁ, 3 ଦିନ ମାତ୍ର। ୟୁଟ୍ୟୁବ ଚ୍ୟାନେଲ ଖୋଲି ଦିଅ। ମୋର୍ ଡାଉନ୍ ହେଇଯାଏ ୟୁଟ୍ୟୁବ ଖୋଲିଲେ। ମୁଇଁ ତାଙ୍କର ଭିଡିଓରେ ଆସି ନି ପାରେ ନା। ବେଲେ ମୁଇଁ ତମେ ତ କରିଦେବ, ଆମେ ତ କିଛି ନି ଜାନୁ। ବେଲେ ମୁଇଁ ଲସ୍, ସବୁ କିଛି କରିଦେବି, ତାର ସେଟିଂ ଫେଟିଂ, ମନିଟାଇଜ ସବୁ କିଛି କରିଦେବି। ମତେ ତମର ଚ୍ୟାନେଲରେ ଭାଇ ନି ଢୁକାବ, କାଇଁ ଗ୍ୟାରେଣ୍ଟି ଅଛି? ଖାଲି ତମର ଟୁକେଲ ସାଙ୍ଗରେ ଢୁକାବ, ତ ପିଲା ସାଙ୍ଗରେ। ମତେ କିଛି ଜଣା ନି, ହେଲେ କାଇଁ କରିବି? ତୁମେ ନେଲେ ମୋର ଚ୍ୟାନେଲ ବନିଯିବ। नहीं। ଠିକ୍ ଅଛି, ମୁଇଁ ଟିକେ ସପୋର୍ଟ କରିବି, ତାଙ୍କର ସବସ୍କ୍ରାଇବର ବଢ଼େଇ। ମୋର୍ ତ ହେନ୍ତା ହିଁ ଜାଣିଛ, ମେନ୍ ଚ୍ୟାନେଲ୍ ଥିବା ଆଇଫୋନ୍। ଇଏ ଆମେ ନର୍ମାଲ ଫୋନ୍ ଘିନୁଛୁ, ଆଇଫୋନ୍ ବି ଘିନମୁ ଦିନେ, ନାଇଁ କହୁଛି। ଯଦି କିସ୍ମତ ସାଥ ଦେବା ଆମର ଚ୍ୟାନେଲଟା। କିଛି ହରେ କିଡନୀ ଗୋଟେ ବିକି ଦବା, ଆଇଫୋନ୍ ବି କିଣିବା। କିଡନୀ ବି କଣ, କିଡନୀଟା ଆମର ଜୀବନ ହେ, ନି ବିକେ ନା ନି କରେ। ମୁଇଁ ବିକି ଦେବି, କାଁ କରିବି, ବଞ୍ଚିକିରି ହାତ ଲଗେଇ ଦେବି ଜିନ୍ଦି। ହେନ୍ତା ନି କହ, ମତେ ବି ଗୁଲଗୁଲା ଲାଗିସି। ଫିର୍ ବି ଦେଖମା। ମତେ ଜଣେ ଏ ଛୁଆ କେଁ, "ଏ ଦିଦି, ତମେ ମୋର ମୋବାଇଲ ଅନବକ୍ସିଂ କରଲ, ୱାଓ, କେତେ ଲକି।" ଆଉ ସବସ୍କ୍ରାଇବ୍ କରିଦେବୁ, ଦେଖିବୁ ଯେ ଯାହା ଭିଡ଼ିଓ ଛାଡ଼ମୁ ଆମେ ମାନେ ବେଲେ, ଦିଅ, ଦିଅ, ଦେଖଲା ସବୁ। ଆରେ ଭିଉ ମସ୍ତ ଅଛି, ଦେଖ। ତାର ଜିଜୁ କେ ବି ଦେଲି ହେଟା କେ ବେଲେ, ତାର ଜିଜୁ ବି ଦେଖିଲେ, ବଢ଼ିଆ ହେଇଛେ ସାଙ୍ଗ କହୁଛନ୍। ତାର ଜିଜୁ କମେଣ୍ଟ କଲେ। ହଁ। ତ ମଜା ଲାଗୁଛେ ଷ୍ଟାଣ୍ଡରେ ବସ। 5G ଟା। Realme X7। ଏ Realme X7 ଟା କେତେ ଟଙ୍କା? 60। ଦେଖ ଟିକେ ମୋବାଇଲ, ଏତେ ବଡ଼ ମୋବାଇଲଟା ହେଇଯିବ, ପାଗଲ ହେଇଯିବ। 20। साइज कितना है इसका? इससे थोड़ा छोटा है। ये सब क्या देखना पड़ रहा है? अच्छा है मैं अंधा हूँ। हाँ? इससे थोड़ा छोटा है। खाली बॉक्स बड़ा है। ବକ୍ସ ବଡ଼। ବକ୍ସଟା ଖାଲି ବଡ଼ ଅଛେ, କିନ୍ତୁ ମୋବାଇଲ କି ସାଇଜର ନାଇଁ ନା। ତାକେ ଦରକାର ବେଲେ କହେବ। ଦରକାର ଲାଗଲେ କହେବ ମୋବାଇଲ, ମୁଇଁ ନମ୍ବର ଦେଇଦେବି, ମତେ କଲ୍ କରବ, ପୁରା ରେଟ୍ କମା ହେବା। ହଁ। ଆଉ ସବିତା ବି ମୋର୍ ସଙ୍ଗେ ଆମେ କିନବାର୍ ବେଲେ କାଏଁ ସେଗରା ଆଇଲେ ଆଉ ଟିକେ କମସି। इसका कितना? ये फ्री में। ଦିଅ, ଫ୍ରିରେ ଗୋଟେ କିଛି ବି ଆମକେ ଫ୍ରି ମିଲୁ, ସବୁବେଲେ ଘିନସୁ। ଶୁନଲ, ଶୁନଲ, 32,000 ଖର୍ଚ୍ଚା କଲୁ ନେ, କିଛି ବି ଆମକେ ଏନ୍ତା ଫ୍ରିରେ ନିହା ଦିଅ ଗିଫ୍ଟ। फ्री में हम लोग हैं ना। हम लोग कैमरामैन बन जाएंगे आपके। तेरा बाप यहाँ छोड़कर गया था कि तेरी माँ? ଏକ ଦିନ ମୋର ଯଦି ନୂଆ ଭିଡ଼ିଓ ହେଲେ କମେଇ ଯିବ କ୍ୟାମେରା କରି। बर्थडे वाला दिन ही। हाँ, शादी में बनाएंगे, हल्दी उल्दी। अभी तो सब अलाउ है ना, डीजे फीजे सब लगेगा, वो सब। ଡିଜେ ଚଲବା ଏବେ? ସବୁ, ସବୁ ଚଲାବ। ଖାଲି ଧୁମ୍ ନାଚବ ତମର ବିହାତେ, ସବିତା, ତମର ବିହାତେ ଧୁମ୍ ନାଚବ। ମୋର୍ ବିହା କେନେ ହେବା? ହେଲେ ଯେ ତୁମ ହେଲେ ତ ନାଚବ, କାଁ କହୁଛ? ମୁଇଁ ନି ହୁଏ ବିହା। ବିହା କାଣା ନି ହେବ, ତମର ବାପା ଜବରଦସ୍ତ କରବେ। ମୁଇଁ ନି ହୁଏ ବିହା। ଏଇ, ଆମର ଅଲି ଦାଦା ଥକୁଛନ୍, କେଡ଼େ ବଡ଼ ସାମାନ ଗୁଟେ ଧରିଛନ୍। ପଲଉଛ କେ? ରିପେୟାରିଂ ଏଖେନ୍ ହେଇଛେ। ଓ, ରିପେୟାରିଂ ହେଇଛେ, ରିପେୟାରିଂ ହେଇଛେ। କେ ଗୁଟେ ନେମେ? ଆମକେ ଦିଅ ଭଡ଼ା। ଦିଅ ଆମକେ ବଫର 2 ଦିନ କେତେ, ଆମର ବିହା ଅଛେ। ନାଚ। ବଡ଼ଟା ନେଇଯାଅ, ବଡ଼ଟା ଏଟା। ଏଇଟା ନେଇଯାଅ। ସେଦିନ କହିଥିଲି। ହେଟା, ହେଟା। ଏଇଟା ବର୍ଥଡେ ଦିନ ଦଉଥିଲେ। ନାଇଁ, ଆରେ ନାଇଁ ତ। ବର୍ଥଡେ ଦିନ ତ କହିଥିଲୁ, ନେଇଯାଅ। ହଁ। ଥରେ ବଜେଇ ଦେଖି ତ ହେଇନି। କେତେ ଫ୍ରେଶ ବାଜୁଛେ କାଣା ନି। ଏବେ ବଜେଇ ଦେମୁ, ପୁରା ମସ୍ତ ବାଜୁଛେ। ମସ୍ତ ବାଜୁଛେ। ଗୁମକି ବାଜୁଛେ। ମୋର୍ ବିହାତ ଗିଫ୍ଟ ଦେବ, ମୋର୍ ଶ୍ୱଶୁର ଘରେ ବଜେଇ। ବିହାରେ ଗିଫ୍ଟ ଦେବି, ବକ୍ସ ଦେବି, ହେନେ ନାଚୁଥିବ ତମେ ହେନେ। ଭଲ୍ ଟୁକେଲ୍ ହେଲା, ସେଥିର୍ ଲାଗି। ନୁହେଁ, ଭଲ୍ ଟୁକେଲ୍। କିଏ କହିଲା? ଚେହେରା ଦେଖ। ଇନେ ମିନିମମ୍ ଆମେ 1 ଘଣ୍ଟାନୁ ବେଶୀ ରହିଲା ନା? କାଁ କରମୁ, ସବୁ ଧୀରେ ଧୀରେ କରୁଛୁଁ। 35-40 ମିନିଟ୍ ହେଇଗଲାନି, ଇନେ ଗୁଟେ ଗୁଟେ ଜିନିଷ୍ କରୁଛୁଁ। ଆର୍ ଦୁକାନ ବାଲା କେ ଆଜ୍ ହଇରାଣ କରିଦେଲୁ। ନି, ଆମେ ହଇରାଣ ନି ହେସି। ହଇରାଣ ନି ହେବ ଦୁକାନ ବାଲା। କାଏଁ ଯେ ଆମର୍ ଲାଗି ହଇରାଣ ନି ହୁଅନ୍ କେବେ, ଆଉ ନି ହେବ କେବେ ହଇରାଣ ଆମର୍ ଲାଗି। ତ ଆମେ ଆଉ ବି ମୋବାଇଲ ଘିନମୁ, ଆଇଫୋନ୍ ଘିନବାର୍ ଟାର୍ଗେଟ୍ ଅଛେ, ଦେଖୁଁ କେବେ ଘିନମୁ ଯେ, ବାକି ସପନ ଗୁଟେ ଅଛେ। ଗୁଗଲ ପେ ନା? ଗୁଗଲ ପେ ଟା ଗନ୍ଧା କରିଦିଅ। ଦେଖ ଟିକେ ମୋବାଇଲ। ପଇସା ଗନିକି ଦେଇଦେସି ରହ ଏଇଟା। 9861। इसका पिन मांगेगा तो। आज अकाउंट बोल रहे हैं ना। ତ ପଇସା ପେମେଣ୍ଟ ନିହା କରୁନ୍, ଦେଖୁଛନ୍, ପଇସା ଧରିଛନ୍। ଗୁଗଲ ଆକାଉଣ୍ଟ ନାଇଁ? ହଁ, ହଁ। ଆଉ କମ୍ପ୍ଲିଟ୍ ନିହା ଘିନି ଶୁନୁ, ଆଉ ଘିନି ସାରମୁ, ଆଉ ପଇସା ପେଡ୍ ହେବା। ଆଜ୍ ବ୍ଲଗ୍ଟା ଟିକେ ଲମ୍ବା ହେଇଯିବା, ଫିର୍ ବି ଦେଖବ ଲାଷ୍ଟ ଯାକ ମଜା ଲାଗବା। ହଁ। ଆମର ଟାଇମ୍ ଅଛି, ଆମକେ ପଇସାର ମେସିନ୍ ଦରକାର ନାଇଁ ନ। ସବିତା ଗନୁଛନ୍, ଦେଖ, ଥକି ଗଲେନ, ମିଷ୍ଟେକ୍ ହେଇଯିବା। ଆମେ କିଛି 27, 28, 29, 30, 31, 32, ये 16,000 है। ତ ଏଖେନ୍ ଆମେ इसका बोलिए कितना, कितना? ଗନୁଛନ୍ ଏଖେନ୍ ପେମେଣ୍ଟ। ଦେଖୁଁ, ଠିକ୍ ଦେଇଛୁଁ କି ନି ଦେଇଛେ। ଓକେ। ଓକେ ନା? All right. All right. ତ ପେମେଣ୍ଟ କରିଦେଲୁ, ଆଉ ଏଖେନ୍ ଟିକେ ଆମେ ମୋବାଇଲ୍ ଟିକେ କେଚଲା କୁଚଲି କରି ଦେଖମୁ, ଆଉ ଫଟୋ ଫୁଟା ଏଇଟା ପୁରୁଣା ମୋବାଇଲ୍ ଥି ଅଛି, ଡେଗେଇ ଦେମୁ ନୂଆ। କାଏଁ ଯେ 128 GB ଅଛି ବେଲେ ଏଇଟା ଟିକେ ଖାଲି କରି, ଏଇଟା ହେନ୍ତା ହିଁ ହାଲତ ବିଗିଡ଼ି ଗଲା। ଡେଗେଇ ଦେମା ସବୁ। ଏଇଟା ଏକ୍ସଚେଞ୍ଜ कर देंगे, बढ़िया। अरे हाँ, ये थोड़ा उसमें जो व्हाट्सएप है ना, वो सिम नहीं है मेरे पास, थोड़ा काम है व्हाट्सएप पे, इसीलिए तो नहीं देना। ଏଥିରେ ଡାଟା ଟିକେ ଦେଖାବାର ଅଛି। ଦେଖ ନା ଟିକେ କେନ୍ତେ ଗୁଟେ କର। ଆମର ଫ୍ରଣ୍ଟ ବାଲା ତ ଦେଖ ତ। ବସ୍ ଆଉଛେ, ତାଙ୍କର ଗୋଟେ କାଣା ଗୋଟେ ସାମାନ। ପାର୍ଟି ବାଲା ହନ୍ତା ବସ୍। ଟିକେ ରୁକି। ହମକେ ଗିଫ୍ଟ ଦଉଛନ୍। ଆଉ ସବିତା ଗୋଟେ ଚ୍ୟାନେଲ୍ ଖୋଲମେ ତ ତାଙ୍କର ତ ତାଙ୍କେ ଓପୋ, ଏଟା ଗୋଟେ ସେଲଫି ଷ୍ଟିକ୍। ସେଲଫି ଷ୍ଟିକ୍, ସେଲଫି ହେମା ଆମର ସବୁ ସାଙ୍ଗ ମାନେ ଯେତେ ଅଛ ଗ୍ରୁପ୍ ବାଲା। ଦେଖି ପକ, ତାଙ୍କର ଲାଗି ସେଲଫି ଦୁକାନ ବାଲା ଫ୍ରି ଦେଲା। ଏଟା ଦେଖୁଛ, ପୁରା ଆକାଶ ନେ ଟେକୁଛେ। ତ ଦେଖୁନ୍, ଫଟୋ ଟିକେ ହେଇ ଦେଖୁନ୍। ବ୍ଲଗ୍ କେନି ଖୋଲିଛି। ବହୁତ ବହୁତ ଧନ୍ୟବାଦ ଆମକେ ଗୁଟେ ଗିଫ୍ଟ କରଲ ବୋଲିକିରା। ତ ଏଇଟା ଆମର ଫାଇନାଲି ହେ, ଆଉ ନି କିନି। ଲାଇଫରେ ଆଉ ସେଟା ନି କିନ, ଯେ ଦିନ ବାହା ହେମେ ତାଙ୍କର ହଜବେଣ୍ଡ, ହଁ, ହଜବେଣ୍ଡର ଯଦି ଥିବା, ମୋର ହଜବେଣ୍ଡ ବି। ବାକି ତାଙ୍କର ମୋବାଇଲରେ ଖେଲମେ, ହେଲେ ଆଉ ନି ସରେ ଦବ। ମୋର ପଇସା ନୁହେଁ, ଏଇଟା ମୋର ପଇସା। ଓ, ତାଙ୍କ ଏଇଟା ମୁଇଁ କମେଇଥିଲି। ତାଙ୍କର କମାନି ପଇସା, ଘରେ କଲର ମାରୁଥିଲେ, ହେଥିର୍ ପଇସା ହେ। 6 ଦିନ ମାରଲେ 6000 କମେଇଥିଲେ। ଆଉ ଏନ୍ତା ମିକ୍ସ କରିକିରି କିନିଛନ୍ ଆଉ। ଆଉ ଆମକେ ଫ୍ରି ଦେଇଛନ୍ ଗିଫ୍ଟ, ଯେନ୍ଟା କି ଆମକେ ଭଲ୍ ଲାଗୁଛେ ଚଲାବାର୍ ଲାଗି। ଆଉ ଏଇଟା ଏଖେନ୍ ବ୍ଲଗ୍ ବନାମେ। ଦେଖୁଛନ୍ ଟ୍ରାଏ କରି। ତ ଭଲ୍ ଲାଗୁଛେ ସେଲଫି ଷ୍ଟାଣ୍ଡ ଧରବାର୍ ଲାଗି। ତ କାଣା ଆଉ କହେବି, ଖୁସି ଲାଗଲା। ସିମ୍। ଏ ସିମ୍ଟା ବାହାର କରିଦିଏ ଦିଦି, ଆଇତା ହେଲେ ପରେ ସେ ତ 9 ତାରିଖ ଆଇବାର୍, ବିହା ହେଲେ ତ ମାତି ଯିମୁ। ବିହାରେ ବିଜି ହେଇଗଲେ ତ ଆଉ କେହି ହଲି ନି ପାର। ଏ ଚલો, ସେ ବସଟା ଆଇବା, ଚલો। କେନ୍ ବସ୍? ତ ଏଖେନ୍ ଆମର ଟିକେ ବସ୍ ଆଇବା, ଟିକେ ସାମାନ ଅଛି, ତ ହେଦି ଯାଉଛୁ। 6:30 बजे। अरे नहीं, सीमा तो 5:45 का आता है ना। बबलूया। मेरे को पता है। बबलूया। नैना के बाद सीमा आता है ना, नैना तो 4 सीमा बस कितने बजे आएगा? 6? हाँ, 5:45 बोला था वो। 5:45 ହେଲାନି? ହଁ, ସାମାନ ଆସୁଛେ। ପେନ୍ ଦେ ଦେ। ଟ୍ରାଏ କରି ଦେଖୁଛୁ ଆଉ। ଫଟୋ ଏ ସବିତା ସଙ୍ଗେ, ଆଉ ତାପରେ କେତେ ବଢ଼ିଆ ହେଇଛେ ନା? ଦେଖାଯିବା ଗାଡ଼ି କାଣା ହଉଛି ଯେ। ठीक है, इसका आपको बना देंगे, इसका आपको दे देंगे, आप एक दिन यूज़ करिएगा और अगले दिन ला के दे दीजिएगा। हाँ। ठीक है, आपका अभी तो इसमें कैसे जाएगा? जनरेट डाउनलोड नहीं होगा, कुछ नहीं होगा। ପୁରା ହ୍ୟାଙ୍ଗ। କିଛି କାମ ନାଇଁ ଦେବା ତାର ଡିସପ୍ଲେ। ତ ବନେଇ ଦବ, ଆମେ ତାପରେ ଡାଟା ଡେକେ ଦବ ସବୁ କିଛି ନୂଆ। ସବୁ ନମ୍ବର। ମନ ଦୁଃଖ ନି କର, କଲ୍ କରମେ ନା ତମନେ କେ, ଗୁଟେ ଗୁଟେ ଏନ୍ତା ସେଭ୍ କରିଦବ, କିମ୍ବା ଯେତେବେଳେ ହେଲା ପରେ ଇଥି ୟୁଜ୍ କରବ ବେଲେ ସବୁ ସବକେ ହାଏ ହେଲୋ ଲେଖିଦବ, ସବୁ ଜାନି ପକାମେ ଆଉ। ନୂଆ ସେ ୟୁଜ୍ କରବ। ଆଉ ଗୋଟେ ସିମ୍ ଖୋଲିବି। ତ ଏଖେନ୍ ଆମର ପ୍ୟାକିଂ ହଉଛେ, ଆମେ ପଲାମୁ। ଆଉ ସବୁ କିନି କୁନା ପକାଲୁ। ନୂଆ ମୋବାଇଲ ଟିକେ କଭର ଦେଖି ପକ। ଇଟା। ଆଉ ପଡ଼ଲେ ବି ତାର ଜାଙ୍ଗଲ ନି ପଲେ, ବହୁତ ଷ୍ଟ୍ରଙ୍ଗ ଅଛି। ହାଇଟ୍ ପକ ଟିକେ। ଲାଗୁଛେ ଆଇଫୋନ ବାଗି। କ୍ୟାମେରା ଡିଜାଇନଟା ଆକ୍ଚୁଆଲି ଆଇଫୋନ। ହଁ, ତ ଆଇଫୋନ ଡିଜାଇନ ହେ ନା। ତ ଠିକ୍ ଅଛି। ଓକେ। ହେଇଗଲା ଭାଇ। लगा हुआ जो लिखता हर बात पे मिलूंगा मैं मरा हुआ नशेड़ियों के साथ में, उस रात में मौजूद था जो।